ແກງໜຶ່ງກ່ອງເນີ້ຍ ຈະມີຂາໄກ່ ມີນ່ອງສະໂພກນະເຈົ້າ ແລະ ມີເຄື່ອງໃນກໍຈະມີຕັບ ມີກຶນເນາະ ຊິ້ນໃຫຍ່ໆເລີຍເຈົ້າ. ຂາໄກ່ບໍ່ໃຊ່ຂານ້ອຍໆນະເຈົ້າເນີ ຂາໃຫຍ່ມາກ. ນ້ຳແກງໄກ່ກໍເຂັ້ມຂຸ້ນເຖິງເຄື່ອງດີຂະໜາດ ຫອມພິກແກງເຈົ້າ ແລ້ວກໍເພິ່ນໃຊ້ກະທິສົດເນາະ ຫອມນົວເໝາະຂະໜາດ ກິນກັບເຂົ້າກໍລຳນະເຈົ້າ ບໍ່ຕ້ອງປຸງ ບໍ່ຕ້ອງເຕີມຫຍັງເພີ່ມເລີຍ. ແກງໄກ່ 2 ກິໂລນີ້ບໍ່ໃຊ່ນ້ອຍໆນະເຈົ້າ ກິນນີ້ເປັນຄອບຄົວນີ້ໄດ້ເລີຍ ຊື້ກິນເປັນຄອບຄົວນະ. ອູ້ເຖິງເນາະ ເຮົາຊື້ມາທຳເນາະ ຊື້ໄກ່ ຊື້ ເຮົາຈະໄດ້ພິກແກງແບບນີ້ກໍຕ້ອງໄປຊື້ກະທິສົດຫຍັງເອຍ. ອັນເນີ້ຍ ຖ້າຊື້ກິນເປັນຄອບຄົວສີ່ຫ້າຄົນກໍກິນໄດ້ເລີຍເຈົ້າ ບໍ່ຕ້ອງປຸງຫຍັງເພີ່ມ. ຊື້ມາເພິ່ນກໍຈະເປັນອັດຟີດມາເນາະ ເພາະມັນເປັນກະທິສົດໄງເຈົ້າ. ເຮົາກໍເອົາມາອຸ່ນເອົາ ອຸ່ນກໍໄດ້ລົດຊາດເໝືອນເດີມເລີຍເຈົ້າ ຂາໄກ່ເດັ່ງໆເລີຍ.